ଏ କୃଷ୍ଣ ଘରେ ବେଦ ମୋର ଆସନ କମ୍ପାଏ। କାଁ ହେଲା ମୋ ଇ ବୁଢ଼ା ବୁଢ଼ୀ ଲୋକକେ, ତମେ ରାତିର୍ ବେଲେ କାଁ ହେଲା, ମତେ ସ୍ମରଣ କଲ? ଘରେ ଥା, ଘରେ ଥା, ତଲେ ଥା, ନୂଆ ବଧ, ଯା, ଯା, ଯା। ଯା, ଯା। ଶ୍ରୀକୃଷ୍ଣ ବୋଇଲେ ଏବେ ତପନ, ସମ୍ଭାଳ ତୁମ ରାଜ୍ୟଭାର। ହେ ଗୁରୁ ବାପା। ହଁ, ହଁ। ମୋର ଆର ମର୍ତ୍ତ୍ୟପୁରେ ରହିକରି କିଛି ଲାଭ ନାଇଁ ନା, କି ନା ମୋର କିଛି କାର୍ଯ୍ୟ ନାଇଁ। ତମେ ହାୟ ଛାର ମାଇଝି ଗୋଟେ ନାଇଁ ପାରଲ ଯେ, ତମେ ବୈକୁଣ୍ଠପୁର ଯିବ। ଆର୍ ଏ ମର୍ତ୍ତ୍ୟପୁରେ ଆର୍ ନାଇଁ ରହିପାରେ। ମାଇଝି ଗୋଟେ ନାଇଁ ପାରଲ। ଆଚ୍ଛା, ଆଚ୍ଛା। ଆଜକାଲ ତ ମୋଦି ସରକାର ତ ସବୁ ମାଇଝି ମାନକେ ବନ୍ଦ କରିଦେଲା। ତ ମାଇଝି ମାନକେ ନାଇଁ ପାରି ହଉଛେ ନା ଯେ ମୁଇଁ ଆର୍ ନାଇଁ ରହେନ। ତମେ ତ ଆମର କୃଷ୍ଣ ବାଗେ ନାଇଁ ଲାଗବାର ବୁଆ। ମୁଇଁ ତ ସେ ନିଜେ। ନାଇଁ ତ। ମୁଇଁ ସେ ନିଜେ ଭଗବାନ। ନାଇଁ ସେ। ମୁଇଁ ଏକା ସେ କୃଷ୍ଣ। ଇ ମୋର୍ ହୀରା ମୁକୁଟ ଦେଖୁଛ କି ନି? ଏ ବୁଆ, ଗିରାର ମୁକୁଟ ପିନ୍ଧିଛ। ହୀରାର ମୁକୁଟ ନାଇଁ ସେ, ହୀରାର ମୁକୁଟ, ହୀରାର ମୁକୁଟ। ନାଇଁ ଦିଶବା ଯେ ପୋତା। ଇଟା ତ ଗୋ, ଇଟା। ଗୋଟେ ବି ହୀରା ନାଇଁ ହେବାର ଯେ। ହୀରା ନାଇଁ ହେବାର ନାଇଁ ସେ, ମୁଇଁ ହୀରା ମୁକୁଟ ପିନ୍ଧିଛେ, ହୀରା ମୁକୁଟ। ହଁ, ହଁ, ହଁ। ତମେ ସେ କୃଷ୍ଣ। ହେ, ମୁଇଁ ତ। ଆରେ ଛାର ମାଇଝିକେ ନାଇଁ ପାରଲୁ ପୋତା। କାଁ କରବ ଗୁରୁ ବାପା, ନାଇଁ ତ ପାରଲି। ତମକେ ଗୋଟେ କଥାଟେ କହିଥିଲି, ଭୁଲି ଗଲ? କାଁ କଥା କହିଥିଲ ଯେ? ସୋର୍ ନାଇଁ ନ? ସୋର୍ ନାଇଁ ନ। ତମେ ତ ତ୍ରେତୟା ଯୁଗେ ଯେତେବେଲେ ରାମଚନ୍ଦ୍ର ଥିଲ, ଦ୍ୱାପର ଯୁଗ ଯେତେବେଲେ ଆସଲା, ତମେ ଶ୍ରୀକୃଷ୍ଣ ହେଲ, ତମେ ତ ରଙ୍ଗାବତାର ଧାରଣ କରିଛ। ଅଷ୍ଟ ଗୋପୀକେ ମୋହେବାର ଲାଗି ପବନ ଦେବତା ପାଖେ ଗୋଟେ ବଂଶୀଟେ ଅଛେ, ସେଟା ଯଦି ପବନ ଦେବତାକେ ସ୍ମରଣ କରବ, ସେଟା ଯଦି ଦେବେ, ସେଟା ଯଦି ଫୁଆକାରେ ଫୁକି ଦେଲ, ରାଧା ତ ରାଧା, ତାର ମା ବି ଭାଗି। ବୁଢ଼ୀ ଲୋକେ କାଁ କରଲା ଗୋ? ହଏ। ଗୋ, ତାର ପାୱାର ହେନ୍ତା ଅଛେ। ହଏ, ହଏ। ଭୁଲି ଯା ଗୋ ଛକ ନାନୀ, ବଂଶର ନିଧନ। ହେଲେ ସେ ବଂଶୀକେ କାଁ କରମି ଗୁରୁ ବାପା? କାଁ କରବ ବାବୁ? ହଏ। ନାଇଁ ଜାନୋ କେ? କେନ୍ତା ସେ କରମି? ଜାନିଥିଲେ ପଚରାମି ଯେ। ସେ ବଂଶୀରେ, ହଁ, ସାତଟା ରନ୍ଧ୍ର ଅଛେ। ହଁ। କୁଆକାରେ କଣା, କୁଆକାରେ କଣା। ସାତଟା ରନ୍ଧ୍ର ଅଛେ। ତମର ଅକ୍ଷରକେ ତ ମୁଇଁ ବୁଝି ନି ପାରେ। କୁଆକାରେ କଣା। ଟିଟଲାଗଡ଼ ତରା ତରା କେନ୍ତା ସେ ବୁଲତ ବୁଆ? ତୁଇ ତ କଳାହାଣ୍ଡି ତରା ତରା ବୁଲବାର କଥା। ଟିଟଲାଗଡ଼ ଆଡ଼େ କାମ କରୁଛେ ଗୁରୁ ବାପା। ଆର୍ ଟିଟଲାଗଡ଼ ଆଡ଼େ କେମିତି କେନ୍ ଆଡ଼େ ଯିମି? ଏ ବଂଶୀରେ, ହଁ, ସେ ବଂଶୀ, ହେଲେ ସାତଟା ରନ୍ଧ୍ର ଅଛି। ଏ ସାତଟା ରନ୍ଧ୍ରରେ ସାତଟା ଦେବାଦେବୀ ଅଛନ୍। ହଁ। ଇଟା ଯଦି ଫୁକି ଦେଲୁ, ହଁ, ରାଧା ତ ରାଧା, ତାର ମା ତ ତାର ମା, ତାର ଆଇ ବି ଭାଗି ଆସବା। ବୁଢ଼ା ବୁଢ଼ୀ କଥା ନାଇଁ କହ। ଯେନ୍ତା ବଲ ବୟସ ଥିଲା ଲୋକ। ବଲ ବୟସ ଥିଲା ଲୋକର କଥା କହ। ହଏ। ହଏ। ହଁ, ତମେ ଯେନ୍ଟା ଚାହୁଁଛ, ହଁ, ସେଟା ଆଜି ମନ୍ତ୍ର ଯନ୍ତ୍ର ଦେଇ ଦଉଛେ, ହେଲା? କୋନ୍ ରାସ୍ତାରେ ପାସ୍ କରି ପକା, ରୋଡ ପଟ। ଯା, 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 ଯା। ଏଥର ଗ୍ୟାରେଣ୍ଟି ହେଲା। ପୁରା ଗ୍ୟାରେଣ୍ଟି। କ୍ଲାସ୍ କର। ହେନ୍ତା। ପବନ ଦେଲା ସେ ବଂଶୀ, ପୁଷ୍ପାନନ୍ଦିତ। ସରଗେ ଚକିତ। ଗାଡ଼ି ଭଡ଼ା ନେବ? ପେଟ ଗରମ ହେଲା, ବସ୍ତି। କାଁ କରବ? ଲକ୍ଷ୍ମୀ ବସ୍ ଚାଲିଛେ। 5 ଟଙ୍କା।